ຕອນນີ້ລ່າສຸດເຮົາມາຮຽນວິທີການຈັບຈານແລ້ວເນາະ ເພິ່ນກຳລັງສອນວິທີການຈັບຈານໃຫ້ມັນຖືກ ຈັກຈັບເອົາເລີຍ ມືຊ້າຍ ບໍ່ຢາກໃຫ້ລາຍນິ້ວເນາະ ຢູ່ບົນຈານ ພະຍາຍາມບໍ່ໃຫ້ມືກວມເຂົ້າໄປໃນຈານຫຼາຍ ເພື່ອບໍ່ໃຫ້ມັນມີລາຍນິ້ວມື ປະມານນີ້. ອັນນີ້ເປັນເວີຊັນທີ່ວ່າແອດວານຂຶ້ນເນາະ ກໍຄືຖືສອງຈານ ຖືສອງຈານໃນມືດຽວ. ສຸດຍອດ ຕອນນີ້ເພິ່ນສອນ ເພິ່ນມາສອນແບບລະອຽດໃຫ້ເລີຍ. ນີ້ຄືຊາເລັນຂັ້ນສຸດ. ຂໍສີ່ໃບເລີຍ ຂໍສີ່ໃບເລີຍໄດ້ບໍ່? ຂໍສີ່ໃບເລີຍໄດ້ບໍ່? ບໍ່ທຳມະດາ ບໍ່ທຳມະດາ. ນີ້ເດີ ຊິໄປຮຽນເສີບ. ナイフを入れない。今度は人差し指を支点に。念のためもう一度親指を支点に大きくでゆっくり入れてあげます。一旦腰だけ。一、二から右。ベリーですね。では少しだけレモンをですね。これはお好みに合わせてで結構です。で、ここからなんですが、さくらんぼのお酒ですね。さくらんぼのお酒。で、お酒は、アルコール度数が高いと燃えます。 ຂາວ ເອົາໄປໂລດ. 今火がついてるの分かります？で、次はオレンジのお酒です。オレンジの香りがついてる。 オレンジ。本当はもっと大きいスプーンがいいですよね。ちょっとこぼしてしまいました。すみません。で、今火がついたので、アルコール分は飛びました。これでアルコールは残ってないので、香りだけ残ってる状態です。なので、お酒が苦手な人でも大丈夫です。はい。はい、以上でございます。で、今度、このおソースできたものをバニラアイスにかけていきます。で、熱いおソースと冷たいバニラアイスで、美味しいデザートということになります。はい。